ອັນນີ້ກໍເປັນພາບອ່າງເກັບນ້ຳບ້ານນາຕານ ຕຳບົນນາຕານ ອຳເພີເຕົາງ່ອຍ. ມື້ນີ້ຜູ້ຂ້າປານຄຳປະສົມມາອ່າງເກັບນ້ຳບ້ານນາຕານ ໄດ້ຍິນຂ່າວວ່ານ້ຳແຫ້ງ ມີຄົນຕຶກແຫເດ້ ແຕ່ວ່າມາເຂົາເຈົ້າເມືອຫຼາຍເລີຍ ງ່າຍ ມັນຈະຄ່ຳແລ້ວເຂົາເຈົ້າເມືອເດ້. ແມ່ນມາຊ່ວງເຊົ້ານີ້ຊິເຫັນຄົນຕຶກແຫຫຼາຍ ແຕ່ວ່າເຂົາເຈົ້າເມືອຫຼາຍ ກໍເລີຍເຫຼືອໜ້ອຍ ວ່າງ່າຍ ຄົນຕຶກແຫນີ້. ແຕ່ວ່າເພິ່ນຢູ່ກາງນ້ຳພຸ້ນໃດ໋ ອັນຖ້າຕຶກແຫນະ ເຂົາເຈົ້າຢູ່ກາງນ້ຳພຸ້ນ ອັນຊຽນຕຶກແຫ ຊຽນມອງພຸ້ນ ພາຍເຮືອຢູ່ກາງໜອງພຸ້ນເດ້ນີ້. ໂອ້ຍ ໄປເຂົາເຈົ້າ ໂອ້ ບ້ານນາຕານນີ້ ອ່າງເກັບນ້ຳບ້ານນາຕານນີ້ ປາໂດຊິຫຼາຍເດ້ພີ່ນ້ອງ ບ້ານນີ້ ປາໂດນີ້ປານໝູ່ປາຊິວ ເວົ້າງ່າຍນີ້. ຄັນມັນແຫ້ງນີ້ ຕ້ອງເອົາແຫຢ່າງດີເດ້ມາຕຶກ ຊັ້ນບໍ່ໄດ້ມັນຢ້ານປາໂດກັດ. ນີ້ ຢູ່ອ່າງເກັບນ້ຳບ້ານນາຕານນີ້ປາໂດຫຼາຍເດ້ ເພາະຜູ້ຂ້າປານຄຳປະສົມນີ້ເຄີຍມາຕຶກແຫອ່າງເກັບນ້ຳບ້ານນາຕານ ແຕ່ວ່າປາໂດເພິ່ນຊິຫຼາຍເດ້. ນີ້ ຜາດັງກໍຮ້ອງບຶ້ມໆບ້ຳໆເດ້ຜູ້ ທຳທ່າຄືຝົນຊິຕົກເດ້. ນີ້ ຢູ່ອ່າງເກັບນ້ຳບ້ານນາຕານນີ້ ເບິ່ງແລ້ວທຳທ່າຄືຝົນຊິຕົກ. ອັນນີ້ຄວາຍຊາວບ້ານອ່າງເດ້ນີ້ ຄວາຍຊາວບ້ານອ່າງ ເພິ່ນວ່າເພິ່ນຊິຂາຍ ເພິ່ນວ່ານີ້ ຄວາຍໝໍຕອມວ່າຊັ້ນ ຄວາຍໝໍຕອມບ້ານອ່າງ ເພິ່ນຊິຂາຍຄວາຍເດ້ນີ້. ໃຜຢາກຊື້ຄວາຍມາຊື້ເດີ ຄວາຍໝໍຕອມບ້ານອ່າງ ເພິ່ນມາລ້ຽງຄວາຍ ເພິ່ນຊິຂາຍຄວາຍເດ້. ໂອ້ ຫຼາຍໂຕເດ້ຄວາຍເພິ່ນນີ້ ເພິ່ນມາລ້ຽງຄວາຍເດ້. ນີ້ຄືຄວາຍໝໍຕອມບ້ານອ່າງເດ້ ເພິ່ນຊິຂາຍ ເພິ່ນເວົ້ານີ້ ຍ່າງກິນຫຍ້າແມ່ນລະ ຄວາຍໝໍຕອມລະນີ້. ເທິງໜ້າກໍຊິເຫັນຊຽນແຫຄົນໄດ໋ຜູ້ ຊຽນແຫພາຍເຮືອ ພາຍເຮືອຕຶກແຫຢູ່ອ່າງເກັບນ້ຳບ້ານນາຕານນະ ເນື່ອງຈາກເຂົາເຈົ້າເປີດນ້ຳລົງໄປດຳໄຮ່ດຳນາ ເວົ້າງ່າຍ ເນື່ອງຈາກມັນແລ້ງເດ້ ອັນບ້ານ ອັນນາຕານ ຫຼືວ່າຕຳບົນນາຕານ ອຳເພີເຕົາງ່ອຍ ແລ້ງປີນີ້ ວ່າຈັງຫວັດສະກົນນີ້ລະ ມັນແລ້ງ ມັນແລ້ງ ເຂົາເຈົ້າກໍເລີຍເປີດນ້ຳລົງໄປໃຫ້ຜູ້ໃຊ້ນ້ຳໃນໃຕ້ອ່າງນີ້ລະ ໄດ້ໃຊ້ນ້ຳດຳໄຮ່ດຳນາ ເນື່ອງຈາກຝົນມັນບໍ່ຕົກນີ້ ຫຼາຍເດືອນແລ້ວຝົນບໍ່ຕົກນີ້ ເຂົາເຈົ້າກໍເລີຍເປີດນ້ຳໃຫ້ຄົນໄດ້ຫາດຳນ້ຳ ດຳໄຮ່ດຳນາ ເວົ້າງ່າຍນີ້ ຢູ່ບໍລິເວນອ່າງເກັບນ້ຳບ້ານນາຕານ ຕຳບົນນາຕານນີ້. ຜູ້ຂ້າປານຄຳປະສົມໄດ້ຍິນຂ່າວວ່ານ້ຳແຫ້ງ ກໍເລີຍມາພາບອ່າງເກັບນ້ຳ ນ້ຳແຫ້ງ ມາເບິ່ງມາຊົມ. ນີ້ຄືຄົນພາຍເຮືອນີ້ຄືຊຽນແຫນະ ເຂົາເຈົ້າຕຶກແຫ ເຂົາເຈົ້າພາຍເຮືອຕຶກແຫນະ ຢູ່ພຸ້ນເດ້ ຢູ່ບໍລິເວນອ່າງເກັບນ້ຳບ້ານນາຕານນີ້ ອັນຊຽນແຫຕຶກແຫເດ້ ອັນນີ້. ເວລາກໍຍັງເວັນ ແຕ່ວ່າມັນຄຶ້ມຟ້າຄືຝົນ ທຳທ່າຝົນຊິຕົກໄດ້ເບິ່ງແລ້ວນີ້. ນີ້ຄືອ່າງເກັບນ້ຳບ້ານນາຕານ ຕຳບົນນາຕານເດ້. ມື້ນີ້ເອົາພາບຄົນຕຶກແຫມາໃຫ້ເບິ່ງມາຊົມ ຜູ້ຄົນຕຶກແຫພຸ້ນເດ້ ຢູ່ກາງເຂື່ອນພຸ້ນເດ້ ຜູ້ນັ້ນລະຄົນຕຶກແຫ ຊຽນແຫ ຊຽນແຫບ້ານນາຕານລະຜູ້.